Ladakh Through Ages YouTube channel གཟིགས་ས་མཛད་མཁན་ནི་རྒན་གཞོན་སྐྱ་སེར་ཕོ་མོ་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས། དེ་རིང་གཟའ་ཉི་མ་སྐྱོད། དེ་ནས་ང་དལ་བ་ཡང་བརྙན་ཐུང་ཞིག་ཆུང་ངུ་ཞིག་ཁུར་ངེད་ཅག་ན་སྐུ་མདུན་ལ་མཇལ་ཆ་སི་འདོད་པ་ཡོངས། དེ་ནས་དེ་རིང་ང་ཏང་ཁྱོག་ཐོང་ང་ཆུང་ནོ་ནོ་ནོ་མོ་ཚ་བོ་ཚ་མོ་ཤར་ཤར་ཚང་མའི་ཕི་ཡ་ང་ཟི་ལ་དྭགས་སི་ཞུ་ནང་ད་བོད་དི་ཞུ་ནང་ཁར་པེག་དང་པེག་ཡང་དེའི་ནང་ཐུ་དེ་དེ་ནི་རུང་ཅི་ཆུང་ངུ་ཞིག་ཁུར་རེ་མཇལ་ལེན། ང་ཏང་སྤྱི་ཚོགས་སི་ནང་མ་མི་སྣ་ཚོགས་ཤིག་བཞུགས་ས་ནོག། མི་རང་རང་སོ་སོའི་ཁམས་ནང་མོས་པ་ནང་བཞིན་ཕྱག་ལས་སྣ་ཚོགས་མཛད་ད་ནོག། ང་ཏང་མ་མང་པོའི་ཁེ་ནང་གཞུང་ངི་ལས་ཁུངས་ཚང་མའི་ནང་ཕྱག་ལས་རྣམས་སེ་ཕྱག་ལས་མཛད་ད་ནོག། མ་མང་པོའི་སྒེར་རི་ཕྱག་ལས་མཛད་ད་ནོག། ཚོང་ལས་ཡིན་འགྲོ། ཡ་ཁེ་ནང་ང་ཏང་ཁེ་ནང་ས་ཞིང་བད་ཀེད་ཡིན་འགྲོ། ཅི་མཛད་ནང་ཕྱག་ལས་ཤིག་ཚང་མ་མཛད་ད་ནོག། ད་དེ་སྤྱི་ཚོགས་སི་ནང་ཁེ་ནང་ང་ཏང་དེ་ནང་གཞུང་ངི་ལས་ཁུངས་ཚང་མའི་ནང་དེ་ནི་མ་ཕྱག་ལས་མཛད་མཁན་མི་མང་པོ་ཡོད་དེ་ནོག། དེ་ནང་སུ་དཔོན་པོ་བཞུགས་སེ་ནོག། སུ་དེའོ་སང་ཁེ་ནང་དཔོན་པོའི་ནང་དཔོན་པོ་བླ་མ་སང་བླ་མ་གོང་མ་སང་གོང་མ་ཟེར་ང་ཏང་མ་མཐོན་པོ་ནང་དམའ་མོ་ཚག་པ་ང་ཏང་ཕྱག་ལས་མཛད་མཁན་མ་མི་མང་པོ་ཡོད་དེ་ནོག། མི་ཚང་མ་རང་རང་སོ་སོའི་འོས་རི་འོས་བབ་ནང་བཞིན་ཕྱག་ལས་སི་ཐུགས་ཁག་ཡོད་དེ་ནོག། ཡང་དེ་ཕྱག་ལས་ཚང་མ་འོས་པ་ནང་བཞིན་དེ་ནས་མཛད་དགོས་ཤེས་མ་ཁག་ཅན་ཡིན་ནོག། སྐྱོད་པ་དེ་ནང་ད་ཕྱག་ལས་ཚང་མ་གྲ་འགྲིག་མཛད་ད་མི་འདུག་ཟེར་མཁན་ནི་ཁེ་ནང་སྤྱི་ཚོགས་སི་ནང་ཡང་མི་མང་པོའི་ཁེ་ནང་ང་ཏང་སྐྱོན་བརྗོད་དང་ང་ཏང་བཀའ་ལན་བཞུགས་ས་ནོག། མོལ་ལན་བཞུགས་ས་ནོག། ཞལ་ལྟ་སང་སེ་ཡང་མོལ་ལ་ནོག། རེད་ན་ཐོལ་ཡང་མོལ་ལ་ནོག། སྐྱོད་པ་ཚང་མ་ད་སྤྱི་ཚོགས་སི་ནང་ཁེ་ནང་ཕག་སུབ་དོན་འདུག། གཞུང་ངི་ཕྱག་ལས་སི་ཀ་གོ་སའི་ཀ་བཞུགས་སེ་དེ་ནས་གོ་ས་ནང་མཛེས་ཤ་སི་གོ་ས་ནང་ནང་བཞིན་ནི་འོས་རི་འོས་བབ་པའི་ཕྱག་ལས་མཛད་ད་མི་འདུག་ཟེར་མཁན་ནང་དེ་ནས་རེད་ན་ཁེ་ནང་གཞུང་ངི་ལས་ཁུངས་ཚང་མའི་ནང་ཁེ་ནང་ནོར་ཅ་ལག་ཡ་ཁེ་ནང་ང་ཏང་མི་འོས་པའི་ཚུལ་ལ་ཁེ་ནང་མོ་ཊོར་འཁོར་ལོ་བཀོལ་ཆ་ད་མ་ན་ཆེན་མོ་སང་ཆེན་མོ་ང་ཏང་ཕག་སུབ་དོན་མཁན་ནང་རྐུན་མ་རྐུ་མཁན་ནང་ཆུང་ངུ་སང་ཆུང་ངུ་ཚག་པ་ཁེ་ནང་སྤྱི་ཚོགས་སི་ནང་ཞལ་ལྟ་རེ་འགྲུལ་ལིན་འདུག་ག་ནོག། སྐྱོན་བརྗོད་རེ་ཡོང་ངིན་འདུག་ག་ནོག། དེའོ་མེད་ནང་དེ་ནས་ཡང་ང་ཏང་སྒེར་ལ་ཕྱག་ལས་མཛད་མཁན་ཚོང་ལས་མཛད་མཁན་ཡིན་འགྲོ། དེའོ་ཁྲེ་ཀེ་དར་རི་ཕྱག་ལས་མཛད་མཁན་ཡིན་འགྲོ། ང་ཏང་དེ་ཚང་མ་ཁེ་ནང་མ་ན་འདྲ་འདྲ་མཛད་ད་མི་འདུག། ཚོང་ལས་ནང་ཁེ་ནང་སྐྱོན་བཏང་འདུག། རིན་མང་པོ་ནན་འདུག། ཡ་དེ་ན་ཚོགས་ལ་ང་ཏང་དེ་ཁྲེ་ཀ་ནང་དེ་ཚང་མའི་ནང་ཁེ་ནང་ང་ཏང་ཅི་གོར་མེན་གཞུང་ངི་ཁེ་ནང་ང་ཏང་ཕྱག་ལས་རེ་གའོ་ཁེ་ནང་ང་ཏང་ཡུལ་གྱི་ཡར་རྒྱས་གོང་འཕེལ་ལི་ཕི་ཡ་ཁེ་ནང་འཆར་གཞི་ནང་བཞིན་སྒྲུབ་དགོས་ཤན། དེ་ཕྱག་ལས་ཚང་མ་ནང་ཁེ་ནང་ང་ཏང་གྲ་འགྲིག་ཙམ་ཞིག་དེ་ན་སི་མེན་བཏང་དགོས་ཤོད། ཙམ་ཞིག་དེ་ན་ཁེ་ནང་ང་ཏང་ལྕགས་བཏང་དགོས་ཤོད། དེ་ཚང་མ་གྲ་འགྲིག་ཆ་མི་འདུག། དེའོ་གྲ་འདྲ་མ་ཆ་ཁེ་ནང་ཨི་ན་ཟོ་སེ་ནོག། འཐུང་སེ་ནོག། རྐུ་སེ་ནོག། མ་ན་ཨི་མི་ཁེ་ནང་ལོ་གཅིག་གཅིག་གཉིས་སི་ནང་མ་ན་པོག་སྦོས་འདུག་ཟེར་མཁན་ཡང་སྤྱི་ཚོགས་སི་ནང་ཡོང་འདུག་ཨ་ལེ། མ་ན་ཨ་ཅ་ནག་སེཊ་ཟེར་མཁན་ཙོགས། མ་ན་ཅི་ཟེར་དེ་རིང་སང་ལོ་གསུམ་མི་སྔན་ལ་མ་ཅང་མེད་པའི་ཨི་མི་ཡ་ལོ་གསུམ་མི་ནང་དེ་ཙམ་ཞིག་འབྱོར་སོང་། དེ་ཙམ་ཞིག་བང་ལ་བཅོས། དེ་ཙམ་ཞིག་ཁེ་ནང་ཁང་པ་བརྩིགས། དེ་ཙམ་ཞིག་ཁེ་ནང་ནོར་ལོངས་སྤྱོད་ཚོགས་ཞུགས་སོ། དེ་ཙམ་ཞིག་ཁེ་ནང་ས་ཀྱད་ཉོས། དེ་ཙམ་ཞིག་ཁེ་ནང་ཁོང་ཁེ་ནང་མོ་ཊོར་འཁོར་ལོ་ཉོས། དེ་ཟུག་བཅོས་ཨ་ཟུག་བཅོས་ཀ་ན་ཁྱོངས་ཀྱག། མ་ན་ལོ་གཅིག་གཅིག་གཉིས་སི་ནང་ཨི་མི་མ་ན་པོག་སྦོས་ཟེར་མཁན་ཡ་མ་ན་དོ་སང་འཇོག་བདེ་ཡ་རེ་ཟེར་ན་པོག་ལག་ཟེར་མཁན་དེ་ཙོགས་སི་ཨ་ཟུག་ཡོད་པ། ད་དོ་ནི་ཀ་སྐྱོན་བརྗོད་མཁན་ན་དོ་མེན། ང་ཞ་དཀོན་མཆོག་ནང་འདྲ་འདྲ་བཅོས་སེ་ང་ཞ་ན་ཁེ་ནང་མ་ན་ལས་རྒྱལ་ལ་བཅོས་སེ་འབྱོར་ལྡན་རང་རང་སོ་སོའི་བསོད་ནམས་ཡིན་ནོག། ལས་ཡིན་ནོག། མོལ་མཁན་ཡོད་དེ་ནོག་ད་ཁོ། ཡོད་པ་འོ་དེ་ནང་རག་ལ་སེ་ང་ཆུང་ཙ་ན་ང་ཞི་མེ་མེ་ལི་ཀ་ན་ང་རུང་ཞིག་ཅིག་ཚོར་ཉེ་རང་ལེ་ང་ཏང་ཁེ་ནང་མ་ན། དེའོ་ཁེ་ན་ཤར་ན་ང་བདེ་མོ་རག་སམ། རུང་སྤོ་སང་ང་ལ་ང་ཁར་པེག་ཞུན། ཁར་པེག་འདུག་ཟེར་འདུག་ཉེ་རང་ལེ། སེམས་ཅན་ལོ་ཏོག་ཟ་གྱུར་ན། རིལ་མང་སྤུན་ཅན་གང་ན་འབྱུང་། ང་ཡང་མགོ་མ་ན་བརྡབ་སེ་ཞུན། སེམས་ཅན་ལོ་ཏོག་ཟ་གྱུར་ན། རིལ་མང་སྤུན་ཅན་གང་ན་འབྱུང་། ཡུ་ཐུག་གེད་པ་ར་ཙ་ཁར་པེའོ། རུང་སྤོ་ཅི་འདུག་ཟེར་ན་ལེ། དེ་ནི་ང་ཏང་ཁེ་ནང་བི་ལེ་ཡོད་ཀྱག་ཡ་ལེ་བི་ལི། ཁོ་བི་ལི་བི་ལ་ཁེ་ན་ང་ཏང་མ་སྟངས་ཤན་རྩལ་ཅན་མ་ཁྱུ་ཅན་སེམས་ཅན་ཅིག་ཅིག་ཡིན་ནོག། དེ་ནས་ཁོའི་ཁར་ཇི་ས་སང་ཞིམ་པོ་ཁེ་ན་ས་བི་ལིག། སོང་པ་ས་ན་བི་ལེ་སྟངས་ནང་ཁྱུད་ནང་ཅི་ཚང་མ་ཁེ་ན་སུའི་ཀ་སྟ་ན་ནོག་མང་ཁྱ་ཟེར་ན་ས་བི་ལི་ཀ་སྟ་ན་ནོག་བ་ལེ། ཡོད་པ་ཙ་ན་ད་ཁོ་བི་ལི་བི་ལ་ཁེ་ནང་ཆུང་ངུན་ན་ཕར་ལ་ཨ་མའི་འོ་མ་འཐུང་ཆ་ཚར། ཟ་ན་ན་མགོ་ཟུག་ས་བི་ལིག་ཟུམ་ཆ་ཉེ་རང་ལེ། ས་བི་ལིག་ཟན་ཟན་ཟན་ས་བི་ལིག་ཙམ་ཟོས། 100 ཟོས་ས་ 200 ཟོས་ས་ 500 ཟོས་ས་ 1000 ཟོས། ཟོས་སེ་ཟོས་སེ་ཟླ་ནས་ཟླ་ནས་ཁོ་ན་ཆུང་ཡོད་ཙ་ན་མ་ན་གྲངས་མེད་དེ་ཁེ་ན་ས་བི་ལིག་དོན་སྐྱག། ད་བན་ཅིག་ན་ན་སོ་ཆེན་ཆེན་རྒས་སིན་རྒས་སིན་ནི་དེ་ནས་མིག་པོ་ནང་ཞག་པེག་མ་མཐོང་། སྐེད་པ་སྤུ་ཟུང་ཡང་ཡོངས། གཟུགས་གཞི་ཡང་དྲང་པོ་མ་ལུས། ན་སོའང་སོང་རྒས་སང་རྒས། དེ་སྟངས་ནང་དེ་ཁྱུད་ནང་དེ་ཚང་མ་ཁེ་ནང་ཁོ་ཉམས་སེ་སོང་པ། དེ་ནས་ཁོ་ཟ་རྒྱུ་མ་ཐོབ། ད་ས་བི་ལིག་ནི་མཐོང་དང་པོ་ད་མཐོང་མ་མཐོང་མིག་པོ་ཁམ་ཟོ་མིག་པོ་ཁེ་ནང་ཇིབ་ཇིབ་སོང་། མཐོང་ནང་ཁེ་ནང་དེ་ཙ་ནས་སོགས་རྩལ་ནང་བང་མེད་པ་དེ་ད་མེན། དེ་ད་ཉན་ནང་དེ་ཙ་ནས་སོགས་ལ་ཁྱུད་ནང་རྩལ་ཚང་མ་མེད་མཁན་སོང་པ། ལུས་སྟོབས་ཚང་མ་ཁེ་ནང་རྒུད་པ། དེ་ནས་ཟུམ་མ་མ་ཡིན་པ་སང་ད་བི་ལ་བི་ལི་ལ་ས་བི་ལིག་མ་ཐོབ་པ་ཁེ་ནང་མ་ན། ཁྱོམ་པོ་ཙོགས་སོང་སེ་ཞག་པ་ཞག་ཁྱོམ་མ་ཁྱོམ་མ་ཁྱོམ་མ། མི་ཚེ་སྡུག་ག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 ་སོང་ཁྱག་ཉེ་རང་ལེ། སོང་པ་སང་ད་ཁོ་བསམ་ཁྱག་ད་མ་ན་དཔེ་གོ་མ་ན། ན་ཆུང་ཙ་ན་ཆུང་ཆུང་ཙ་ན་ནི། མ་ན། ཤ་རྒྱ་ཁྲག་རྒྱ་ཅི་ག་ཡོད་མིན་པ་རྒྱགས་པ་མ་ན། སྟངས་ཁྱུད། ཙམ་གྱི་ས་བི་ལིག་ཅིག་ཟུམ་བཏང་ནང་ཡང་ན་ངལ་བ་མེད་པིན། ཡང་ན་ཟུམ་མ་མི་ཡན་ཆ་མེད་པིན། མི་ཐོབ་ཆ་མེད་པིན། ཙམ་ཡིད་ཚིམ་ཚིམ་ཟི་ས་བི་ལིག་ཟ་ཉན་མེད་པིན། ད་གཟུགས་པོ་ཚང་མ་རྒུད་ད་རྒས། ད་མ་ན་དོ་སང་ཀུ་ལེ་ཀུ་ལེ་ཡ་ཁེ་ན་ཅང་ཟ་རྒྱུ་མ་ཐོབ་པ་ལྟོགས་སེ་ཁོ་རང་ཤི་ཆ་སི་དུས་ལ་སླེབས། ད་ཅི་བར་གོ་ཤ་ནས་བསམ་སེ་མ་ཚེར་ཀ་ཡོང་པ་སང་ན། དེ་ནས་ཁོ་ཐབས་ཤོས་ཀྱང་ཉེ་རང་ལེ་ད། ད་དེ་ས་བི་ལིག་ཚང་མ་ཁེ་ནང་ཏེ་དེ་ཟུམ་སེ་བང་བཏང་སེ་ད་མ་ན་ད་ཟུམ་ཆ་དེ་དུས་ལ་བུད། ད་དོ་སང་ཡོང་ལ་མགོ་སྐོར་རེ་ང་རང་ཟ་ཉན་ཆ་སི་ཐབས་ཅིག་བཅོ་ན་མ་རྒྱལ་ལ་ཆོག་ག་བསམ་མེད། དེ་མིན་ན་ཡང་ཅང་ཐབས་ཤིག་མི་འདུག་བསམ་པ། དེ་ནས་ཁོ་བསམ་པ་བཏང་པ་ཅིག་དེ་ནས་ཁོ་ཀོང་ཀོང་ཅོ་སེ་ན་གཅིག་གཅིག་ག་འདུག་སེ་མ་མང་པོ་ཡམ་དོན་ལ་བང་མ་བཏང་ད་མིག་ནང་མ་མཐོང་མཁན་ཅོ་སེ་མ་ན་ད་ཉམ་ཆུང་འུ་ཐུག་ཅོ་སེ་མ་ན་གུར་གུར་ཅོ་སེ་ཟུག་པ་སེ་འདུག་སེ། དེ་ནས་མ་ཎི་འདོན་ཆ་ཁོ་འགོ་ཟུག་ཅོ་སེ་ཁ་ཉེ་རང་ལེ་ཤེད་ཤེད་ན། ངེད་ཅག་ཚང་མ་ནང་བི་ལ་ཡོད་འགྲོ། བི་ལ་ཁེ་ནང་མིག་ཐག་བཙུམ་སེ་གུར་གུར་ཅོ་སེ་འདུག་སེ་དེ་ནས་གུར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 ་ཟེར་ནས་དེ་འདི་ཟེར་ཤམ་ད་བི་ལ་ངེད་ཅག་ཚང་ཐུགས་རྒྱུས་ཡོད་འགྲོ་མང་ཁྱ་ལ། འོ་དེ་བོ་ཁེ་ནང་ཤེད་ཤེད་ནང་ཏོ་ནས་དེ་ནས་མ་ཎི་སྐུལ་མཁན་ཅོ་སེ་མ་ཎི་འདོན་མཁན་ཅོ་སེ་ད་མ་ན་པད་མ་ན། མ་ན་ཉམ་ཆུང་ཅོ་སེ། མ་ན་ཞི་བ་ཅོ་སེ། མ་ཅང་སོ་ནང་མཉམ་པོ། དེ་ནས་ཁོ་ཁེ་ནང་མ་ཎི་འདོན་འདུག་པ་ས་ན་དེ་ས་བི་ལིག་ཚང་མ་ལོ་བ་དེ། འདི་ལ་མ་ན་འདི་བ་ལ་མ་ན། ལིང་ཤེས་ཡོང་ང་མེད་མ་ན་མཐོང་ང་མེད་གར་སོང་མིན་ནི། ས་བི་ལིག་ཚང་མ་པ་ཏ་ཅོས་གར་སོང་ཀྱག་དེ་བི་ལ་མ་ན་རྒྱ་ཁོ་བ་ལ་འཁོན་ཡོད་པིན་མ་ན་རྒྱག་ཐང་། ད་སྤ་བི་ལ་ཡོད་ཀྱག་འདི་རིང་རྒྱ་ཀ་འདུག་སོད་ཐོ་ར་ནང་རྒྱ་ཀ་འདུག་སོད་པ། དེ་ནས་ཀུ་ལེ་ཀུ་ལེ་ཡ་མདུན་མདུན་ལ་ཡོང་སེ་རྩ་ཅ་ལ་ལ་ཅི་སོང་སེ་ནོག་འདི་བི་ལ་ཟེར་པ་ཅིག་བི་ལ་ཡོད་ཀྱག་ཉེ་རང་རེ་མ་ན་པད་མིག་ཁོ་རང་མ་ཕེ་ཡ་མ་ཎི་འདོན་ནིན་གུར་གུར་གུར་ཟེར་ནི་ཡོད་པ། ཡེ་ནེ་ཨ་ཙག་ཐག་རིང་རིང་ན། ཨ་པི་བི་ལ་ལེ་ཅི་ཛད་རེད་ག་རེ་འདི་ཀ་ཉི་མ་བཞུགས་སེ་ད་ཅི་ཛད་རེད་པ་ཅིག། ད་ཅི་བེ་ལ་ས་བི་ལི་མ་ན་འགྱོད་སྣང་ཨིན་མ་ན་འགྱོད་པའི་ནང་མ་ན་ང་ནུབ་སེ་ཡོད་མ་ན། ད་ང་སྐྱེ་ནང་ཆུང་ངུན་ཙ་ན་ཕྲུ་གུ་ན་ཏང་སྐང་ཅིག་ན་ཆུང་ངམ་ཡོད་ཡོད་ཚག་པ་ཁྱོད་ཁྱོད་ཚག་པ་ཐིག་ན་མེད་ཀ་ནི་མ་ན་སྡིག་པ་བསགས། མ་ས་བི་ལིག་མང་པོ་སོས་ཁི་ཡི་མེ་མེ་པ་ཨ་པི་པ་ཨ་ཞང་ཨ་ནེ་སུ་རེ་ཚ་བོ་ཚ་མོ་ཕྲུ་གུ། ད་མ་ན་མ་ན་ཐིག་ན་མེད་ཀ་ནི་ང་སྡིག་པ་བསགས་སེ་ཁྱོད་དུས་ལ་མ་ན། འོ་དེ་དེ་སྡིག་པ་བསགས་ཁན་ས་བི་ལིག་ཟ་ཁན་ཚང་མ་ལ་མ་ན་འགྱོད་པ་ཡོང་སེ་ཤི་ནག་ད་མ་ན་མ་ན། ད་འོ་དེ་ཚང་མ་ལ་ཁེ་ནང་སྡིག་བཤགས་ཤིག་ཙོགས་ཤིག་ཆ་ནང་མ་ན་འགྱོད་སྣང་དྲག་པོའི་ངང་ན་ཨེ་ནི་བཤགས་པ་ཞུ་ཅ་ལ་ཁེ་ནང་འདི་ཀ་མཚམས་ཅིག་ཙོགས་ཤིག་ཡ་འདུག་སེ་མ་ནེ་ཏོན་ཡོད་པ་ལ་ཁྱེད་རང་ཅི་བེད་ག་རེ་ཟེར་པ་སང་ན། ཨོ་ཧོ་ཨིན་ན་ཨ་བི་ལེ་ཀ་ས་ལེ། ཡ་ཡ་ཡ་ལེ་ག་ལེ་མ་ནེ་ཏོན་ན་ཟ་རེ་ན་ཟེར་པ། འོ་ན་མ་ནེ་ཏོན་ཡོད་པ་ཡ་འདི་ཀ་ཟེར་ཡང་མིག་པོ་ཐག་བཙུམ་སེ་ཀོང་ཀོང་ཅོས་སེ་གུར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 ་ཟེར་པ་སང་ན་ཨིན་ན། འདི་ས་བི་ལིག་གུན་ད་རུང་ཡང་མདུན་ལ་ད་རུང་ཡང་མདུན་ལ་ཨིན་ན་ཧེ་མ་ནེ་ཏོན་ནེ། མ་ན། པ་ཅིག་མདུན་མདུན་ལ་སོང་པ་གུར་གུར་ཟེར་ར་ཚོར་ཀྱག་ཉེ་རང་ནི། ཚོར་པ་སང་ན་བ་བདེན་པའི་མ་ན་སྡིག་པ་རི་ད་ཁོ། ཆུང་ཙེ་ཙ་ན་ན་ཆུང་ཙ་ན་ཅི་ཅོ་ན་ཅོ་དག་ས་ད་ཐག་ཆོད་དེ་ད་ཁོ་བདེན་པ་རང་དེ་ནས་མ་ན་ད། ཤི་ཀི་མ་ལ་མ་ན་སེམས་ལ་མ་ན་འགྱུར་ཅ་ཧྲན་ཏེ་ཐེབས་སེ་འདི་འདུག་ཁོས་མ་ན། ཨ་སི་ལ་མ་ན་ང་ད་ས་བི་ལིག་ང་ཏི་མེ་མེ་ཨ་པི་ཨ་ས་ཨ་ཞང་ཨ་ནེ་ས་པེ་ས་མ་ཟ་ཁན་ཚང་མ། ད་ཁོ་འགྱོད་སྣང་མ་དྲག་པོ་སྐྱེ་སེ་འདི་འདུག་ད་ཐག་ཆོད་དེ་སྡིག་པ་རི་མ་ན་ཨ་སི་ལ་འགྱོད་པ་སྐྱེ་སེ་འདི་འདུག་སྙིང་རྗེ། ཟེར་རེ་དེ་ནས་ས་བི་ལིག་གུན་ཡང་མདུན་ལ་སོང་ད་རུང་ཡང་མདུན་ལ་སོང་ཡང་ཀ་ལ་ལོང་ཁེ་ཡང་ལྟ་ཡོང་མང་པོ་མ་ན་དེ། ཨ་བི་ས་བི་ལིག་པོ་ནི་མ་ན་ད་མ་ན་པད་ས་བི་ལིག་ཟ་ཆ་སྤངས་སེ་མ་ན། མ་ན་ཐུན་ལ་འདུག་སེ་མ་ནེ་ཏོན་འདུག་ལ་འོ་ནི་མ་ན་པད་འགྱོད་པ་སྐྱེ་སེ་མ་ན་སྤ་ཅིག། ད་ཁོ་ང་ཏང་སྤྱི་ཚོགས་སི་ང་ཏི་མི་ངུ་ནང་ཆ་ནོག་པ་འོ་ཙོགས་སི་མི་རེ་དེ་རེ་རྫུས་མ་བླ་མ་རེ་ཙོགས་རེ་རྫུས་མ་ས་དུ་རེ་ཙོགས་རེ་ཡ་རྫུས་མ་སྔགས་པ་རེ་ཙོགས་རེ་འདི་ཟུག་རེ་ཡོད་ན་དེ་བོ་ལ་ཁེ་ན་ང་ཏང་ལྟ་ཆ་ཆ་དེ་ནས་དོན་དག་མེད་ལ་ཁེ་ན་དད་པ་ཆ་ཆ་དེ་ནས་རང་ཚང་མས་རང་རང་སོ་སོའི་རྒྱུད་ན་ཡང་སྡུག་བསྔལ་མེད་ཁན་ཅིག་སུའང་ཡོད་མེད་ཀྱག། དེ་སྐོར་ལ་དྲི་ཡ་ཆ་ཆ་དེ་ནས་མོ་ལྟ་བ་ཆ་ཆ་སོགས་ང་ཏང་ཅོ་ཛ་ད་མི་འདུག་བ་མ་ན། སུ་མཐོང་གར་མཐོང་ཡི་ཀ་ཆ་མི་འདུག་བ། རྒྱ་གར་པ་དེ་དོ་ད་ཁྲིད་དེ་ཡོང་ཁན་ནི་ཀ་ཆ་ཆ་ད་ང་ཏང་ཁེ་ན་དེ་ཇ་དུ་ཅོ་ཁན་ནི་ཀ་ཆ་ཆ་ད། དེ་ཡིན་ནོག་པ་ཁོ་ང་ཏང་མི་ཟེར་ཁན་བོ་ཉེ་རང་ལེ། དེ་ས་བི་ལིག་གུན་ནང་མ་ན་ཡ་ཙོགས་ལ་གཅིག་ཡོང་གཉིས་ཡོང་གསུམ་ཡོང་མ་ན་མང་པོ་རུབ་སེ་རུབ་སེ་ཡོང་སེ་མ་ན་ཧེ་རན་སོང་སེ་མ་ན་ཨ་བི་ས་བི་ལ་ལྟ་ཡོང་སྤ་སང་ན། དེ་ནས་ཞག་པ་ཞག་ད་ཁོ་ཇང་སྦ་ཙོགས་ལ་ཁེ་ན་ཏྲེ་ད་ཏྲེ་ད་ཏྲེ་ད་སོང་པ་མདུན་ལ་སོང་མདུན་ལ་སོང་པ་སང་ན། དེ་ནས་བན་ཅིག་ན་ཨ་བི་ད་ཡ་གྲོགས་པོ་གུན་ཁྱེད་ཅག་རང་འདི་ཀ་ཡོང་ཅེས་པོ་བསོད་ནམས་ཆེ། ང་ནི་མ་ན་ཁྱེད་ཀྱི་རྒྱུད་ཙམ་པག་ཚང་མ་ཟ་ཁན་ནི་འགྱོད་པའི་ནང་མ་ན་མ་ཧྲན་ཏེ་མ་ན་མྱ་ངན་ནི་ན་རག་མ་ན། འགྱོད་པ་ཟ་མ་ན་རྟ་བཟང་པོ་མི་ནོན་ཅེས་སི་འགྱོད་པ་ཡོད་ན་ད་དེ་ཕི་ཡ་འདི་ཀ་ཐུན་ཅེས་ཟུག་སེ་མ་ནེ་ཏོན་ནེད་པ། ད་ང་ན་མཉམ་པོ་ཁྱེད་ཅག་སང་ཏོན་ན་མི་རྒྱལ་ལ་མ་ནེ་རེ་མ་འཇིགས་པོ་ཆ་ཆ་ནོག་པ་ཟེར་པ་ཚང་མ། རྒྱལ་ལ་བི་ལེ་མ་ན་འཇིགས་པོ་ནོག་ཧ་ལེ་མ་ན་ཟེར་པ་ཅིག་ས་བི་ལིག་ཚང་མ་མདུན་ལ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 ་པ་ཅིག་ཡ་མ་ན་ཞག་ཁ་གཅིག་གཉིས་གསུམ་བཞི་ལ་མ་ན་ས་བི་ལིག་གུན་ལ་ཨ་བི་ཀ་མ་ན་ཐག་ཆོད་དེ་ལྷོ་ཁྱེལ་སོང་ངེ་ན་ལེ། སོང་མ་ཅིག་མ་ན་ད་མདུན་མདུན་ལ་སོང་སེ་པད་དེ་ནས་སྔ་ཏོག་ག་ཚོགས་ཤིག་ཅིག་ཛ་རེ་དུས་ལ་ཁེ་ན་ཚོགས་ཤིག་ཅིག་ཕི་ཏོག་ག་ཚོགས་ཤིག་ཅིག་ཚོགས་སེ་ཚོགས་ངེ་ན་ལེ་ཨ་བི། འོ་དེ་ཚོགས་པའི་ནང་ཁེ་ན་ས་བི་ལིག་ད་ཆེན་མོ་ཆུང་ཙེ་ཕྲུ་གུ་ཚང་མ་ཐུག་སེ། ཨེ་ནེ་ཨ་ས་བི་ལིག་ཨ་བི་ལི་བི་ལ་གུར་གུར་ཅོས་སེ་གུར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 ་ཟེར་མ་ནེ་ཏོན་ན་ཅིག་མིག་བཙུམ་སེ་ཨེ་ནེ་དེ་ས་བི་ལིག་ཚང་མ་སང་ད་ཁྱེད་ཅག་ཚང་མ་ཁེ་ན་མ་དད་པ་ནང་དམ་ཚིག་ནང་མཉམ་པོ་མ་ན་མིག་ཐག་བཙུམ་སེ་མ་ན་མ་ན་མ་ན་ངས་མ་ན་མ་ནེ་ལ་ཉོན་ཡ། ཡ་དེ་ཉོན་ན་ཁྱེད་ཅག་ཚང་མ་མ་ན་ཐར་པ་ཐོབ་ཆ་ནེ་ཡ་ག་ན་མ་ན་ཡ་ན། སྟིང་མ་ཚེ་ས་བི་ལི་ལུས་ལ་མ་སྐྱེ་ཡ་མ་ན་མིའི་ལུས་ཐོབ་ཁྱེད་རང་མུན་ལ་མཐོ་རིས་སུ་མི་མ་ན་སྣང་ལ་སྐྱེ། དེ་ཕི་ཡ་མ་ན་མིག་མ་ཕེ་ཡ་མ་ན་དད་པ་ཅོས་སེ་མ་ན་མ་ན་ང་ན་མཉམ་ངས་མ་ཉན་ན་དོན་མ་ཉན་ན། ངའི་མ་ནེ་ལ་ཉན་ནེ་འདུག་ཟེར་ནང་ཨ་བི་ཀོང་ཀོང་ཅོས་སེ་མིག་པོ་ཐག་བཙུམ་སེ་འུར་འུར་འུར་ཟེར་པ་ཅིག་ས་བི་རི་ཚང་མ་མིག་ཐག་བཙུམ་སེ་ཨ་བི་ཐ་ཏོ་ཕྲ་མ་ཚང་མ་ལ་300 400 500 ཀིར་ཁོ་རེ་ཡ་གུ་ལེ་ཚོགས་དང་པོ་ཚོགས་གཉིས་པ་ཚོགས་གསུམ་ཀ་ཚོགས་སིན་ཚོགས་སིན་འདུག་པ། སྟིང་སྟིང་ན་ད་ཁོ་ཏྲེ་ཏྲེ་ཙོང་སེ་ཡིན་ན་ལེ་མ་ན། ང་ཏང་དག་ས་དེ་ཡིད་བཞིན་ནོར་བུ་ཕེབས་ནང་རིན་པོ་ཆེ་སྐྱོན་ནང་ཅི་སྐྱོན་ནང་མི་ཚང་མ་ཚང་སེ་ཚང་སེ་མདུན་ལ་རང་ཆ་མི་འདུག་ཨ། ཡིད་བཞིན་ནོར་བུ་ཙམ་ཅིག་མདུན་ན་ཞལ་གདོང་མཇལ་ན་མ་ན་དོ་རྒྱལ་ལ་ཚོར་ཆ་རག་བསམ་སེ་པ་ཚང་ས་བཏང་སེ་ང་ཏང་མདུན་ལ་ཆ་འོ་དེ་ན་ཙོགས་ལ་ས་བི་རི་ཚང་མང་ད། མ་ན་ཨ་བིའི་མདུན་ལ་སོང་སེ་མ་ནེ་ཉན་ཆ་ནང་ཨ་བིའི་མདུན་ལ་སོང་སེ་བྱིན་རླབས་ཞུ་ཆ་ནང་ཨ་བིའི་མདུན་ལ་སོང་སེ་མ་ན་དེ་ཀ་སྒོམ་བཏང་ཆ། དེ་བོ་ལ་ཁེ་ན་ཚང་ས་སོང་སེ་མ་ན་ད་ཙག་ཙག་ཏིག་ཏིག་སོང་སེ་མ་ནེ་ཁོ་རང་ཨ་བིའི་མ་ན་གཟུགས་པོ་ཚང་མ་ཐུག་བཅུག་སེ་ས་བི་ལིག་ཚང་མ་ཁེ་ན་མིག་ཐག་བཙུམ་སེ་ཚོགས་པ་དང་པོ་གཉིས་པ་གསུམ་པ་ཚོགས་སེ་ཚོགས་སེ་སོང་པ། ཨན་ཡིན་ན་ཨ་བིས་ཉེ་རང་ལེ། ཨ་ཚང་མ་དད་པ་ནང་མིག་བཙུམ་སེ་མ་ནེ་ཡ་ཉན་པའི་དཀྱིལ་ལ། དེ་ན་མདུན་ན་ཡོད་མཁན་ནི་ས་སང་མདུན་ལ་ཡོད་མཁན་ག་བདེ་མོ་ཡོད་ན་ཉེ་རང་ལེ་ཏག་ས་བི་ལིག་ཅིག་ཅིག་ནེ་ནེ་བཟུང་སེ་ནང་། ཡ་གྲོགས་པོ་ངུན། ཡ་ད་ཚོགས་དང་པོ་གྲོལ། དེ་ནས་ཚོགས་གཉིས་པ་ཁེ་ན་ང་ཏང་ཡང་ཉིན་གུང་ང་ཚོགས་ཤ་ནོག་དེ་དེ་ཐག་པ་རང་རང་སོ་སོའི་སྔ་ལ་སོང་སེ། ར་ག་སྐྱིད་སྐྱིད་ཅོས། རྗེས་སུ་ཡི་རང་ཅོས། ཨ་ལེ། ནང་ལ་ཁང་ལ་ཅོས། ཡ། ས་ཞིང་པ་དེ་ཅོས། ཁི་ཅི་ཅི་ལ་ན་ཡོད་ནང་ཅོས་སེ། ཚོགས་པ་དང་པོ་གྲོལ་ལེན། ཚོགས་གྲོལ་ལེན་ཟེར་པ་སང་ན་དེའང་པད་པད་ཁྱོང་སིན་ཐ་དེ་ད་མ་ན། དེ་རིང་མ་རྒྱལ་ལ་སོང་ཟེར་པ། ཡ་སེ་ཀ་སེ་ཁེ་ས་བི་ལིག་ཚང་མ། ཅིག་ཅིག་པོ་ཁེ་ན་འདི་མདུན་ན་ཡོད་མཁན་ག་ཐུག་གི་ན་དོ་ཏིག་ལག་པའི་འོག་པའི་ན་ཏིག་སྟམ་ཟེ་གོ་དྲན་མེད་ན་ཆིག་གུལ་མ་གུལ་ལ་བོ་རེ་ཡོད་པ་སང་ན་ཡ་དེ་ཡ་བཟོས་པ་ཨ་བི་ཁོ་གར་མགོ་ན་མང་པོའི་ཀ་ན་ཇུ་ཉེ་རང་ལེ་ཤི་ན་ནི་བོས་པོ་དེ་ཡ་ཆེད་ཙོག་ལེ། ཡང་ང་ཏ་ཛ་རེ་དུས་ལ་ཁེ་ན་ཚོགས་གཉིས་པ་ཚོགས། ཕི་ཏོག་ག་ཚོགས་གསུམ་པ་ཚོགས་དེ་ཨ་བེ་ནི་ཞག་དང་ཚོགས་ཚོགས་ཡིན་ཨ་པི་ཡ་ཁེ་ན་ཕྱི་ནང་ཛ་ར་དགོང་ཟན་ཚང་ཀ་མ་ན་སྐྱིད་པོ་ན་མཉམ་པོ། ཨ་བི་ཡ་ཁེ་ན་ཐབས་ཡོངས་ཀྱག་ཐོབ་ཀྱག་ཨ་རམ་ཅོ་ཟོས་ཀྱག་ཡ་ཟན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 ་འདུག་པ་ཚང་མ་ད་ཛ་སོང་བན་ཅིག་ན་ཛ་གཉིས་གསུམ་བཞི་ལྔ་ཆེན་ད་ཉི་མའི་ན་གསུམ་གསུམ། ཨ་བི་ཟན་སོང་པ་སང་ན་མ་ན་བན་ཅིག་ན་སྟོར་རེ་ཀྱག་འོ་ན་ད་ལི་ལ་མ་ན་ང་ཞི་ཕྲུ་གུ་མ་ན་མ་ཡོངས། ག་ཚོང་གི་ནི་མ་མཐོང་བ་ཅི་བ་སི་མ་ན་མ་མཐོང་སུས་ཁེ་ན་མ་སྟོར་ཟེར། སུས་ཁེ་ན་མ་ན་ས་བི་ལིག་ཚང་མ་ང་ཞི་མེ་མེ་མི་འདུག་སྟོར་རེ་མ་ན་སུས་ཕ་ལན་མི་འདུག་ཟེར། ས་བི་ལིག་གྲངས་ཀ་ཁེ་ན་ཆ་ཆབ་ཆེད་ཀྱག་ཉེ་ན་ནི། སོང་པ་སང་ན། དེ་ནས་དུས་བན་ཅིག་ན་དེ་ནས་འོ་དེ་ན་ད་སུ་ཡང་བསམ་པ་ཅན་ནས་ས་བི་ལིག་རྒད་པོ་རེ་ལངས་འོ་ནི། མ་ན། དེ། བི་ལ་མ་ན་ཚོགས་པ་ཚོགས་པ་ན་ཕར་ལ་ཁེ་ན། མ་ན་ཙ་པིག་མི་མང་པོ་སྟོར་དེ་ས་བི་ལིག་མང་པོ་སྟོར་མཁན་ཅིག་སོང་། དེ་བིར་གན་བི་ན་སྐྱོན་ཅིག་ཡོད་དེ་མེད་ན་རེས་པ་ཅིག་ཨ་བ་ཅི་ཟེར་ཨིན་ཅ་ན་དེ་ཟུག་ཟེར་ཅ་ན་ངལ་བའི་སྟེང་དུ་ཨ་ཆོག་མ་ན། ཟེར་ཅ་ན་དུ་ཙོགས་སི་ང་ཏང་བི་ལ་སྡིག་པ་རིག་ཁོ་མ་ན་པ་ད་སི་ལ་སེམས་ཤག་སེ་ནོག་མ་ན་སྔན་ལ་ས་བི་ལིག་མང་པོ་ཟ་ཁན་ནི་མ་ན་འགྱོད་པས་ན་མ་ན་མ་ན་མེན་མེན་མེན་འདུག་ད་མ་ན་མེན་ཟེར་ཁན་ཡོད་ཀྱག་ཉེ་ན་ལེ་མང་ཆ་ཁེ་ན་ཁོ་ཏོ་རང་རང་དད་པ་ཟེར་ཁན་ཉེ་ན་ལེ། ཅི་ཟེར་ན་ཧ་གོ་ཁོ་བག་ཟེར་ཁན་འདུག་ང་ཏང་། ཡང་འོ་དེ་ཡང་ཙ་པིག་བསམ་པ་ཅན་ལེ་མེན་མེན་ཧེ་ང་ཏང་ཙ་པིག་འདི་ནང་ནང་རྟགས་ཅོ་དགོས་ཤ་ཟིན་ནོག་ཅི་པ་ད་ཁོ། ཅི་སྐྱོན་ཡོད་འདི་ན་ཁོ། འདི་བི་ལེ། རེས་པ་ཅིག་མེན་ཚད་ཨིན་ཚད་མེན་ཚད་ཨིན་ཚད་ཟེར་རེ། མ་ན་སྤེ་ར་མང་པོ་བིང་པ་སང་དེ་ནས་པ་ད་ས་བི་ལིག་ཚང་མ་ཚོགས་སེ་ཅི་ཨིན་འགྲོ་ག་ནང་ཟེར་རེ་སྤེ་ར་བཏང་སེ་ད་ཚོགས་པ་ཚོགས་པ་ཚང་ན། འོ་འདི་ན་དེ་ནས། མང་པོ་ཟེར་ཀྱག་འདི་བི་ལ་ཚོགས་ཚོགས་པ་ན་ཕར་ལ་མ་ན། བི་ལེ་ཐུན་ལ་འདུག་ཅས་པོ་ཁེ་ན་འདི་ན་སྐྱོན་ཡོད་ཐིག་འདུག་ཟེར་པ་ཅིག་མེན་ཚད་མ་ན་ཨིན་ཅ་ན་ཅི་ཟེར་དེ་གོ་མ་ཟེར་ན། ང་ཁེ་ན་མ་ན་ཚ་ཚོད་མ་མེ་ནི་མ་ན། ཤེས་རིག་སི་མ་ན་མ་ན་ཁོ་རང་མ་ན་རྩ་བ་ན་སྤང་སེ་མེད་ཟེར་ཟེར་ན་ཁོ་ཟ་ཅ་མེན་མ་ན། ལོ་ཏོག་རྐྱང་ཟོ་སེ་ནོག་ཁོ་ལོ་ཏོག་ཟ་ཁན་ནི་ནོག་ཟེར་ཀྱག་མ་ན། ར་ནང་ད་དེ་གྲོ་ན་ཟེར་ཁན་ཙོགས་ཉུང་སྐ་ཟེར་ར་ཙོགས་སོན་ཟེར་ཁན་དེ་རིགས། ཅུ་ལི་ཀུ་ཤུ་ཉུང་མ་ཟ་ཆ་མེ་ནི། ཤ་དེ་ཟུག་ཟེར་ཤེས་རིགས་མ་ན་ཁོ་རང་མ་ན་མེན་ཟེར་རེ་ཁོ་དེ་སང་ལ་ཐག་ཆ་ཀྱག་པ་མ་འགྱོད་ཅང་སྐྱེ་སེ་ང་ཁེ་ན་ད་ཝེ་ཇི་ཊེ་རི་ཡན་གྱུར་རེ་ཟེར་ཀྱག་མ་ན་ལོ་ཏོག་ཟ་ཁན། དོ་ཨིན་ནོག་ཟེར་པ་སང་མེན་ཨིན་ན་ཧེ་ལོ་ཏོག་ཟ་ཁན་ཅིག་ད་མ་ན་ཟེར་དེ་ན་མ་མོ་བ་ཁེ་ན་ཐེ་ཚོམ་ཟ་སོང་ཀྱག་སོང་པོ་དེ་ན་ཡང་ཅིག་ཅིག་མ་ཁ་སྤེ་ཡོད་པ་སང་ན་ས་བི་ལིག་རྒད་པེ། ད་ཅང་མ་ཆོག་ ང་ཏང་ག་ཟུག་པ་ཏ་ཆོད། དུ་ལོ་ཏོག་ཟ་མཁན་ནི་ནོག་ག་ཡ་ཤ་ཟ་མཁན་ནི་ནོག་ཟེར་པ་སང་ན་འོ་དེ་རྒད་པོ་ཟེར་ཀྱག་ངས་ཡང་། དུ་བདེ་མཆོག་པོ་ག་རེ་འདུག་དེ་ས་བེ་ལི་རྒད་མོས་འོ་དེ་བདེ་མཆོག་པོའི་ནང་ལྟ་སོང་། འོ་དེ་བདེ་མཆོག་པོའི་ནང་ཁོ་ཅི་བཏང་ཟེར་ན་འོ་དེ་ཡང་ནི་ཆུ་དེ་ནི་ཡི་ག་བཏང་ཟེར་ང་ལྟ་ན་ཁྱོང་། ཡེ་ནི་ང་ཟེར་རིན་འདུག་ཅི་ནོག་ཟེར་མཁན་པོ་ཟེར་པ་སང་ན་ས་བེ་ལི་ཅིག་ཡང་ཁྱོག་ཐོང་ཁ་ཅིག་སོང་པ། ཨ་བི་བི་ལ་རྒད་མོས་བདེ་མཆོག་པོ་ག་ག་ཡོད་ན་དེ་ག་སོང་སེ། དེ་ག་ཁུ་རེ་ཁྱོངས་པ་སང་ན་ཅི་ཐོང་ཞིག་ག་བཏང་སེ་ལྟ་ས་ན། པད་བདེ་མཆོག་པོའི་ནང་ངེ་ན་ནི་ཅི་བཏང་སེ་ཡོད་ན་དེ་ན། མ་ན་ས་བེ་ལི་གི་སྤུ་མ་ན་པད་ལྗིབ་ལྗིབ་ཡོད་ཀྱག་མ་ན། ཡོད་པ་སང་ན་ཨེ་ནི་གོས་གྱུར་ཀྱག་ཨ་རྒད་པོས། ཅི་སོང་མེ་མེ་ས་བེ་ལིག་ཟེར་པ། སེམས་ཅན་ལོ་ཏོག་ཟ་གྱུར་ན། དྲིལ་མང་སྤུན་ཅན་གང་ན་རྒྱུ། གལ་ཏེ་འདི་སེམས་ཅན་པོ། ས་བེ་ལི་རྒད་མོ་ཁྱེད་ནང་ལོ་ཏོག་ཟ་མཁན་སི་རིབ་ལོ་ཏོག་ཅིག་ཅིག་ཟོས་སེ་འདུག་མཁན་ཡིན་ན། དེ་ནས་ཁོས་དེ་རིལ་མང་པོའི་ནང་ས་བེ་ལི་གི་སྤུ་ག་ནས་འོངས་ཀྱག་ཐག་ཆོད་དེ་ཁྱེད་ནང་། ཁོ་ཁྱེད་ན་ལོ་ཏོག་ཟ་མཁན་མེན་ནོག་ཁོ་ཤ་ཟ་མཁན་ཡིན་ནོག་ཤེ་ནའང་ཁྱེད་ན་ང་ཏང་ས་བེ་ལིག་ཟ་མཁན་ཡིན་ནོག་ཁོའི་རིལ་མང་སྤུན་ཅན་འདུག་སྤུན་ཅན་ཅི་ཕེ་འདུག་ཟེར་ན་ས་བེ་ལིག་ཁྱེད་ན་དེ་ན་ཁྱེད་ན་སྤུ་འདུག་ཐག་ཆོད་ང་ཏི་དག་ས་སྟོར་མཁན་ནི་ཕྲུ་གུ་ནང་བུ་མོ་ནང་ཕྱི་མི་ནང་ཚུགས་ཚེ་ནང་ཚང་མ་ཁྱེད་ན་ཁོ་ཟོས་སེ་ནོག་ཁོ་སྔ་ཏོག་ཅིག་ཅིག་ཛ་ར་ཅིག་ཅིག་ཕི་ཏོག་ཅིག་ཅིག་ཟེར་ཀྱག་ཟེར་པ་ཅིག་ཨེ་ནེ་ས་བེ་ལིག་ཚང་མ་པད་ཁྲོ་སེ་ཧྲོང་སེ་དམག་ཁྱེར་རེ། ཨེ་ནེ་སུས་རྔ་མ་འཐམས་སེ་སུས་མགོ་བ་འཐམས་སེ་སུས་རྣམ་ཅོ་བ་འཐམས་སེ་སོ་བཏབ་སེ་དོ་བ་སེ་ཁྱེད་ན། ཨ་བི་ས་སྐྱག་ཟེར་དོ་བ་ལེ། བི་ལར་རྒད་མོ། མཇུག་པི་ཀ་ཁོ་ཤི་ཀྱག་འོ་དེ་ན་ཙོགས་ལ་ཁྱེད་ན་ང་ཏང་ད་སྐྱོན་བརྗོད། སྤྱི་ཚོགས་སི་ནང་མ་མི་མང་པོའི་ག་ས་ལ་ནོག་ཁོ་ཕྱུག་པོ་འདུག་ཁོ་འབྱོར་རེ་འདུག་ཁོ་ལྡན་ནེ་འདུག་དུས་ན་ད་ག་ནང་སྐྱོན་ཡོད་དེ་འདུག་ཟེར་རེ། ད་ཁོ་དེ་ཕྱུག་པོ་ཡོད་མཁན་ནོར་ལོངས་སྤྱོད་ཕུན་སུམ་ཚོགས་པ་ཡོད་མཁན་ཚང་མ་ཕག་སུབ་ཟ་མཁན་ནང་རྐུན་མ་ཡིན་ཆ་ནང་ཟུག་མེད་ཁ་མེད་ཡིན་ཆ་ཐག་ཆོད་དེ་མེད་ནོག་རང་རང་སོ་སོའི་ཚོགས་བསོད་ནམས་ནང་མཉམ་པོ་བསགས་མཁན་བརྩོན་འགྲུས་མཛད་དེ། དེ་ནས་ཡ་ང་ཏང་ཁྱེད་ནང་སྔན་མའི་ང་ཕར་ལ་ཕྱུགས་ཀྱིན། དེ་ནས་ང་ཏང་ས་ཞིང་བད་ཀེད་དེ་ཚང་མའི་ཀ་ན་ངོ་ལོག་ཁྲུ་གསུམ་ས་ལས་ཚོང་ལ་མཛད་དེ་མ་དྲང་པོ་ནང་མཉམ་པོ་ནོར་ལོངས་སྤྱོད་ཕུན་སུམ་ཚོགས་པ་འབྱོར་མཁན་ནང་མ་མང་པོ་ཡོད་ནོག་ཡིན་ནའང་དག་ས་དེ་ང་ཏང་ཁ་ཅིག་ཁྱེད་ནང་ཕག་སུབ་འདོན་མཁན་ནང་ཡང་གཞུང་ན་པེ་ནེ་གཞུང་གི་ལས་ཁུངས་ཚང་མ་པེ་ནེ་འདོན་བཏང་སེ་ཡ་དེ་ཚོ་ང་ཏང་ཕྱག་ལས་ག་ཟུག་ཞིག་མཛད་ནང་དེ་ནང་ཁྱེད་ནང་དེ་ནས་མི་འོས་པ་ནང་བཞིན་ཁྱེད་ནང་པེ་ནེ་ནན་ཆ་ནང་དེ་ནས་དེ་ཚོ་ཕྱག་ལས་མཛད་མཁན་ལ་དེ་ནས་ང་ཏང་དེ་འོ་དེ་ཨ་ཅ་ནག་སེག་ཟེར་ར་མི་འདུག་ལ་དྭགས་ལ་ཟེར་འདུག་ཨ་ཅ་ནག་སེག་དེ་སྔོན་ཨེ་ནས་བཟོ་ཚུལ་བ་མེ་ནོག་ཟེར་ན་ང་ཏང་འོ་དེ་རིལ་མང་པོ་ལ་ཅིག་གཟིགས་ན་སྤུན་ཅན་འདུག་བ་ཅི་འདུག་ང་ཏང་ཐུགས་མཁྱེན་བཏང་ཆ་ཟིན་ནོག་ཨ་ལེ་ཁོ། འོ་ན་ང་ཏང་ཁོང་ཁྱེད་ནང་གཞུང་གི་གོ་སའི་ཀ་ཡོད་ན་ཁོང་གི་ཕོགས་པོ་ཙམ་ཡོད་ཚེ། དེ་ཕོགས་ནང་བཞིན་ང་ཏང་ཕོགས་ཞོ་དེ་ནོག་ང་ཏང་ག་ཟུག་ཞིག་ལ་ཚིག་གི་འགྲུལ་འདུག་ང་ཏི་རང་ངི་ནང་ང་ཁང་པ། ཕྲུ་གུ་ང་ཏང་སང་ཧྲལ་ཅན་ཁོ་སང་ཧྲལ་ཅན། ཡ་ཁྱེད་ནང་ལྟོ་གོས་གཉིས་ལ་ནི་ང་ཏང་སང་པེ་ནེ་བཀོལ་གོས་ཁོང་སང་བཀོལ་ཅན། དོ་ཁྱེད་ན་ཕོགས་སི་ན་ཁྱད་མ་མང་པོ་མེད་ད་ཁྱེད་ན་ཅིག་ཅིག་པོ་མ་ན་མགྱོགས་པ་མ་ན། ཕྱུག་པོ་གྱུར་ཆ་ན་མ་ན། ཅིག་ཅིག་པོ་ཅན་ནེ་ཀ་ལུས་འདུག་ན་དེ་ནི། འོ་དེ་མགྱོགས་པ་ཕྱུག་པོ་གྱུར་ཆ་པོ་ཁྱེད་ན་རིལ་མང་སྤུན་ཅན་ཡིན་ན་ཧེ་བསམ་ནང་ཐུགས་ལ་ཧོར་ནང་འགྲིག་ཆ་ཡིན་ཀྱག་ང་ཏང་ཁྱེད་ན་ང་ཏང་བདག་ཅག་གི་སྟོན་པ་སངས་རྒྱས་ཤཱཀྱ་ཐུབ་པ་ཁྱེད་ན་བདེན་པ་བཞི་ན་འཕགས་པའི་ཡན་ལག་བརྒྱད་ཡིན་ན། ཡན་ལག་ལྔ་པ་ནང་དྲུག་པ་མེད་ན། ང་ཏང་ right livelihood། ང་ཏང་ཁྱེད་ནང་ཡང་དག་པའི་འཚོ་བ། ང་ཏང་མི་ཚེ་ན་སངས་རྒྱས་སི་ཁྱེད་ནང་ཡོད་མོ་ལིན་ཐིག་མེན་ཀྱག་པ། པད། ཁྱེད་ཅག་ནང་ཁྱེད་ནང་མ་མང་པོ་ཁྱེད་ནང་ནབས་མ་ཅོ། ནབས་མ་ཅོ་མོ་ཅག་མེ་ནི། རང་ངི་བ་དེ་བརྩོན་འགྲུས་ཅོས་སེ། ང་ཏང་ཁྱེད་ནང་རང་ངི་མཚན་ཉི་མ་བ་དེ་ ལས་ཅོས་སེ་དཀོན་མཆོག་ནང་འདྲ་འདྲ་ཅོས་སེ་དྲང་པོའི་ལས་ཅོས་སེ་ནོར་ལོངས་སྤྱོད་ཕུན་སུམ་ཚོགས་པ་ལྡན་ན་དེའོ་མ་ཆོག་མོལ་ལེ་མེན་ཀྱག། དང་པོ་ད་ང་ཏང་ཁེ་ན་མི་ཚེ་ཕུད་སྟངས་པོ་ཁོ་རང་མ་ན་མ་ཕྱུག་པོ་ནང་ད་མ་མང་པོ་མ་ན་མ་ན་ཅི་ཚང་མ་མ་ན་ཕོ་ཕོ་ཡོག་ཡོག་མེན་ནང་འགྲིག་ཅང་ཧེ་སབ་ཅིག། ང་ཏང་ཁེ་ན་ད་ཕྲུ་གུའི་གྲོད་པའང་འགྲངས་དགོས། རང་གི་གྲོད་པའང་འགྲངས་དགོས། མི་ནང་མཛེས་ཤ་སི་གོན་ལག་ཅིའང་བསྣམས་དགོས། མི་ནང་མཛེས་ཤ་སི་ཁེ་ན་ནང་ཅིའང་དགོས། དེ་ནི་མ་མང་པོ་ད་ཁེ་ན་ང་ཏང་རྫས་སི་འཇིག་རྟེན་ལ་རྫས་ལ་ལྟ་ན་དེ་ནི་སྡུག་བསྔལ་འབྱུང་བས། དེ་ཕི་ཁེ་ན་ང་ཏང་མི་ཚེ་ཕུད་སྟངས་པོ་ཁེ་ན་ཡང་དག་པའི་འཚོ་བ་དགོས་ཟེར་མ་ནོག། ཡང་ཅིག་ཅིག་ཁེ་ན་ང་ཏང་རའིཊ་ཨེ་ཕརཊ་ཟེར་མཁན་མི་འདུག། རའིཊ་ཨེ་ཕརཊ། ང་ཏང་ཁེ་ན་དྲང་པོའི་ལམ་མི་ཀ་འགྲུལ་ལེ་རང་བ་དེ་དགེ་དེ་ནོར་འབྱོར་ན་ལོངས་སྤྱོད་འབྱོར་ན་ཕྱུག་པོ་ཆ་ན། དོ་ལ་ཡར་དཀོན་མཆོག་མཆོད་པ་མར་ངན་སློང་ལ་སྦྱིན་པ་འཕགས་པའི་དགེ་འདུན་ལ་བསྙེན་བཀུར་ཞུ་ཆ་ཅི་ཡང་མ་ཆུ་བ་ཕྱུག་པོ་ན་ཁོ་རང་རང་བསོད་ནམས་མིན་ནོག། དེ་ནས་མགྱོགས་པ་མགྱོགས་པ་ཅི་ཉན་གང་ཉན་པ་སེ་ཕག་སུབ་དོན་རྐུན་མ་རྐུས་རྫུན་གཏོང་གྲབ་ལག་གཏོང་མི་འོས་པ་མཛད་ཉམ་ཆུང་ངལ་བ་ཅན་ལ་ཐོབ་རིག་ཐོབ་ཐང་ཚང་མ་ཁེ་ན་ལྐོག་སེ་ཁྱེར། དེ་ནས་རང་ཕྱུག་པོ་ནང་ངི་སྒོ་སྔུན་ལ་མོ་ཊོར་འཁོར་ལོ་གཉིས་གཉིས་གསུམ་གསུམ་ཡོད་དེ་ན། BPL ཡིན་ང་བི་ལོ་པོ་ཝར་ཊི་ལའིན་ཡིན་ཟེར་ནི་རྫུན་བཏང་སེ་དེ་ཙོགས་སེ་གྲབ་ལག་ནང་དེ་ཚང་མ་མཛད་མཁན་ཀུན་ལ་ཡིན་ནི་དེའོ་ཁེ་ན་ཁོང་དྲང་མོ་མ་སེ་མི་འོས་པ་ཡིན་ཀྱག། དེ་ནི་དེའོ་ཕྱུག་པོ་སོང་སེ་མ་ན་ཇིང་གལ་ཁང་པ་བརྩིགས་སེ་ཇིང་གལ་ནོར་ལོངས་སྤྱོད་ཡོད་དེ་ཕྱུག་པོ་ཡིན་མདོག་མདོག་སྟན་ནང་དེ་ནི་དེ་ཚང་མ་རིལ་མང་སྤུན་ཅན་རྐྱང་ཡིན་ཡ་ལེ། འོ་དེའོ་ལ་ཟེར་ནོག་ཡིན་ན་ལེ། སེམས་ཅན་ལོ་ཏོག་ཟ་གྱུར་ན། རིལ་མང་སྤུན་ཅན་གང་ན་གྱུར། དོན་དག་པོ་རྫུན་བྱུང་ན་ཁེ་ན་སྤྱི་ཚོགས་སི་ནང་ཁེ་ན་ང་ཏང་སུ་བཟོ་བཏང་མཁན་ཡིན་ནོག་སུ་འཐུང་བཏང་མཁན་ཡིན་ནོག་ཟེར་ན་འོ་དི་ག་འོ་ནི་རིལ་མང་པོ་ཁེ་ན་སྤུན་ཅན་འདུག་གཟིགས་ན་དེ་ག་ན་པ་ཏ་སྐྱོད་ཆ་ཀྱག། དེའོ་མེད་ན་ཁེ་ན་ང་ཏང་ཡང་དག་པའི་འཚོ་བ་ནང་ཡང་དག་པའི་ང་ཏང་ཅི་ཟེར་ནོག་ད་རའིཊ་ཨེ་ཕརཊ། ང་ཏང་མེ་ནད་ཅོས་སེ་མ་ན་བརྩོན་འགྲུས་ཅོས་སེ་རང་གཟུགས་པོ་བ་དེ་རང་སེམས་པ་བ་དེ་སྔ་ཏོག་ཕི་ཏོག་ལངས་སེ་དྲང་པོ་ནང་མཉམ་པོ་དྲང་པོའི་ཕྱག་ལས་མཛད་དེ་ནོར་ལོངས་སྤྱོད་རྫོགས་ཏེ་ཕུན་སུམ་ཚོགས་པ་སོང་སེ་ཕྱུག་པོ་ཆ་ན་མ་བཀྲ་ཤིས་བདེ་ལེགས། ཁྱོད་པ་སང་ཨི་ལུངས་པོ་ང་ཞ་ན་ཨི་ཞ་ན་ཞུན་སམ་མ་མང་པོ་སྐྱོད་ཆ་རག་རྒྱ་ག་བོར་ཏེན། ཨེ་ནི་ངེད་ཅག་ཚང་མ་ཇུ་ལེ་ཐུགས་རྗེ་ཆེ། ཨི་རུང་སག་རྡོ་སག་དེ་ནས་བདེ་མོ་བསམ་ན་ལའིཀ་མཛད་ཤེར་མཛད་སབ་སི་ཀ་རའིབ་མ་མཛད་མཁན་ཚང་མ་སབ་སི་ཀ་རའིབ་མཛད། ང་ཨི་ན་ལྟ་ན་མ་ན་རྒན་ན་50ཙོགས་ཤིག་སབ་སི་ཀ་རའིབ་མཛད་མཁན་ཚང་མ་གཟིགས་འདུག། ཡང་50ཙོགས་ཤིག་སབ་སི་ཀ་རའིབ་མ་མཛད་མཁན་ཚང་མ་གཟིགས་འདུག། གཟིགས་སེ་ནང་སབ་སི་ཀ་རའིབ་མཛད་དེ་དེ་རྡོ་ལ་ཡོད་མཁན་ནི་དྲི་ལུ་དེའོ་ཅིག་ནང་ས་ན་ང་ཡང་འདི་ན་ཆ་ག་ཆོའི་ཆལ་ཆོལ་ཅི་ནམ་ཟེར་ནང་ངེད་ཅག་ཚང་མ་དེ་ག་ལོན་ཞུ་ཅན་མོ་བཱའིལ་བོ་ཧ་དེ་ཕི་ཁེ་ན་ཐུགས་རྗེ་སྐྱབས་འཇུག་ཚར་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས།